ສະຫວັດດີຄ່ະທຸກຄົນ. ຜັກບຸ້ງແປງເນີ້ຍ ອາຍຸເທົ່າໃດ ຢາກໃຫ້ທຸກຄົນທາຍ. ຜັກບຸ້ງແປງນີ້ອາຍຸປະມານ ນັບຈາກສິງຫາເນາະ ສິງຫາ ກັນຍາ ຕຸລາ ພຶສຈິກາ ທັນວາ ມະກະລາ ກຸມພາ ມີນາ ຕອນນີ້ຄືປາຍເດືອນມີນາ. ຜັກບຸ້ງແປງນີ້ອາຍຸປະມານ 8 ເດືອນ ນັບຈາກມື້ທີ່ຕັດນະຈ໊ະ ບໍ່ໄດ້ນັບຈາກມື້ທີ່ປູກ ເພາະວ່າຂ້ອຍຕັດປະມານກາງເດືອນສິງຫາເນາະ ມີດແລກ ກາງເດືອນສິງຫາ. ແລ້ວບາດທີນີ້ວ່າ ສິງຫາ ກັນຍາ ປະມານກາງກັນຍາ ຜົວຂ້ອຍເຂົ້າໂຮງພະຍາບານ ໄປຜ່າຕັດ ໄປຜ່າຕັດກັບມາ ແລ້ວກະປະສົບອຸບັດຕິເຫດ ລົດ 18 ລໍ້ເສຍຫຼັກເນາະ ກະຊ່ວງເດືອນປາຍກຸມພາ ຊ່ວງປາຍເດືອນກຸມພາ ແລ້ວກະລາກຍາວເຖິງວັນນີ້ ກໍຄືຜັກແປງນີ້ທໍລະຫົດ ແລະ ອົດທົນເນາະ. ຂ້ອຍນີ້ທໍລະຫົດ ແລະ ອົດທົນ ບໍ່ແມ່ນຜັກ. ຜົວຂ້ອຍປ່ວຍສອງລອບ ແລ້ວບາດນີ້ແປງນີ້ ເຖິງຂ້ອຍຫຍ່ຳແລ້ວປູກໃໝ່ ຂ້ອຍກໍຈະທໍລະຫົດ ແລະ ອົດທົນອີກ ເພາະວ່າຜົວຍັງບໍ່ຫາຍ ກະດູກຄໍລ້າວ ຊີ້ໂຄງຫັກ ກໍທຳງານໜັກບໍ່ໄດ້ອີກເປັນປີ. ແລ້ວກໍພຶດສະພານີ້ກໍຈະຕ້ອງໄປຜ່າຕັດອີກລອບໜຶ່ງເນາະ ກ່ຽວກັບທາງເດີນປັດສາວະເພິ່ນນັ້ນແຫຼະ ອັນເກົ່າ ເອົາລັກສາຕໍ່ເນື່ອງປະມານນັ້ນ. ອຸບັດຕິເຫດກໍຍັງບໍ່ຫາຍ ແລ້ວຈະຕ້ອງໄປຜ່າຕັດອີກ. ທຸກຄົນຄິດເບິ່ງສະພາບ ຊຶ່ງຜັກແປງເນີ້ຍ ຕັ້ງແຕ່ສິງຫາມາເນາະ ເຮົາກໍຕັດມາເລື້ອຍໆ ເລື້ອຍໆ ເລື້ອຍໆ ແລ້ວກໍມັນຈະມາຕິດໜາວຢູ່ຊ່ວງທີ່ມັນໜາວແຮງໆ ເດືອນໃດ ເດືອນທັນວາບໍ ທັນວາ ມະກະລາເນາະ ປະມານນີ້ແຫຼະ ບໍ່ເກີນນີ້. ຊ່ວງປະມານພຶສຈິກາ ທັນວາ ປະມານນີ້ເນາະ ກ່ອນປີໃໝ່ບໍ ທີ່ມັນໜາວແຮງໆ ອະ ແລ້ວມັນກໍຊະງັກໄປຢູ່ປະມານເກືອບໆ 2 ເດືອນ ແລ້ວມັນກໍຈະມາດີຊ່ວງປາຍມະກະລາ ກຸມພາ ຕັດໄດ້ເຕັມທີ່ເລີຍແຫຼະເນາະ. ອອກຫຼາຍຈັກໜ່ອຍ ອອກມື້ລະ 19 ຖົງ 19 ຖົງ ປະມານນັ້ນ. ຊຶ່ງມັນເປັນໄປໄດ້ເນາະ ເຮົາເຄີຍປູກສູງສຸດປະມານ 5 ເດືອນ 5 ເດືອນກວ່າໆ ເຮົາກໍຊິເຕັມ. ແຕ່ອັນນີ້ມັນຕິດໜາວ ມັນກໍເລີຍ ສັງເກດເບິ່ງເນາະວ່າແຖວມັນຍັງບໍ່ເຕັມນະທຸກຄົນ. ແຖວມັນນີ້ໂຟມສວນກັນໄດ້ ໂຟມທີ່ເຮົາລາກຜັກ. ແຕ່ນີ້ມັນກໍບໍ່ອອກຍອດແລ້ວແຫຼະ ກໍເລີຍຕັດສິນໃຈວ່າບໍ່ໃສ່ປຸ໋ຍຕໍ່ ເຊົາໃສ່ປຸ໋ຍແລ້ວເນາະ. ແຕ່ເຮົາຈະຕັດອີກລອບໜຶ່ງ ເນີ້ຍ ທີ່ມັນຍາວໆນີ້ ມັນຍັງຕັດໄດ້ອີກລອບໜຶ່ງ ແຕ່ມັນໜ້ອຍແລ້ວແຫຼະ. ອັນນີ້ກໍຈະປະມານມື້ເຄິ່ງ ມື້ສອງມື້ປະມານນີ້ເນາະ. ມື້ໜຶ່ງກັບອີກມື້ທີສອງບໍ່ໜ້າຈະພໍ ອາດຈະໄດ້ໄປຕັດຜັກໃໝ່ເພີ່ມ ກໍປະມານນັ້ນ. 8 ເດືອນ ສິງຫາ ກັນຍາ ຕຸລາ ພຶສຈິກາ ທັນວາ ມະກະລາ ກຸມພາ ມີນາ 8 ເດືອນເຕັມໆ ບໍ່ໜ້າເຊື່ອ. ຖາມວ່າຖ້າເຮົາສີດຢາໃສ່ປຸ໋ຍເອົາ ມັນຈະຍັງໄດ້ບໍ່? ກໍຍັງເອົາໄດ້ເນາະ ແຕ່ວ່າບໍ່ເອົາດີກວ່າ ເພາະວ່າມັນເປືອງປຸ໋ຍ. ຜັກເກົ່າແລ້ວມັນຈະເປືອງປຸ໋ຍເນາະ ໃສ່ປຸ໋ຍຕ້ອງໃສ່ຫຼາຍຂຶ້ນ. ທີນີ້ຖາມວ່າຜັກແປງເນີ້ຍ ຜົວກໍເຮັດງານບໍ່ໄດ້ເນາະ ຍັງໃສ່ເຝືອກດາມຄໍຢູ່ ຈະເຮັດຈັ່ງໃດ? ຖ້າຈ້າງເພິ່ນໄຖ ເພິ່ນກໍເອົາໄລ່ລະພັນ ຈ້າງເພິ່ນມາໄຖມາຫຍ່ຳລາກລ່ອງເນາະ ເພິ່ນເອົາໄລ່ລະພັນ. ເພາະສະນັ້ນເຮົາບໍ່ເອົານະຈ໊ະ ເຮົາເຮັດກັບລູກເຮົາເລີຍ. ດຽວເຮົາຈະເຮັດກັບລູກເຮົາ ກໍຄືດຽວຂ້ອຍຈະສີດຢາເອງແຫຼະ ແບກຖັງລະ 10 ລິດພໍ ເພາະວ່າດຽວມັນຈະເຈັບມົດລູກເນາະ ມົດລູກກໍບໍ່ຄ່ອຍດີ. ດຽວຂ້ອຍຈະແບກຖັງລະ 10 ລິດ ສີດສອງຖັງເອົາ ແປງນີ້ ເນີ້ຍ ຍ່າງກາງແຖວເລີຍ ຂຶ້ນຍ່າງກາງແຖວ ເຮົາຈະບໍ່ເມື່ອຍ. ສີດຢາ ສີດຢາແລ້ວໆກະ ມັນເປັນທ້ອງຮ່ອງຢູ່ແລ້ວເນາະ ໝ່ອງນີ້ທີ່ເຮົາລາກໂຟມອະ ນັ້ນແຫຼະ ເຮົາຈະດຳພັນຕົງນັ້ນເລີຍ ດຳລະຫວ່າງແຖວ ເຮົາບໍ່ຕ້ອງດຶງເຊືອກ ເຮົາດຳຕາມຮ່ອງນ້ຳມັນເລີຍ. ແຕ່ແຖວໃດທີ່ມັນຕິດກັນ ນູ້ນ ແຖວແລກທີ່ຢູ່ຝັ່ງພຸ້ນເນາະ ເຮົາຈະດຳຖີ່ຈັກໜ່ອຍ ມັນຈະຂ້ອນຂ້າງຕິດກັນນູ້ນ ຂອບນິ້ວມືນະ. ດຽວເອົາມືຊີ້ ຢູ່ໃສລະມືຂ້ອຍ ໃສລະ ນູ້ນ ນູ້ນ ນູ້ນນະ ແຖວແລກໆ ໜຶ່ງ ສອງ ສາມ ແຖວນັ້ນນະ ມັນຈະຕິດກັນເນາະ. ອັນນັ້ນດຽວສີດຢາແລ້ວ ຂ້ອຍກໍຈະໄປເປີດຕະຫຼົບມັນຂຶ້ນ ໃຫ້ມັນເປັນຮ່ອງກວ້າງໆ ມັນຈັ່ງຊິດຳງ່າຍ ປະມານນັ້ນ. ເນີ້ຍ ຜັກມັນຈະເປັນປະມານນີ້ແຫຼະ ມັນຖືກຝົນຈັກໜ່ອຍແລ້ວມັນກໍຈະເປັນເຊື້ອລາ ແຕ່ວ່າໄປຊື້ຢາມາແລ້ວເນາະ ດຽວສີດແປງໃໝ່ ຢາເຊື້ອລາກໍມີ. ນີ້ແຫຼະທຸກຄົນ ປະມານນີ້ເນາະ. ອັນນີ້ຄືຜັກເກົ່າ ຜັກເກົ່າແຕ່ບໍ່ເຕັມຮ່ອງ ບໍ່ເຕັມແຖວ. ລອບໜ້າກໍຊິປະມານນີ້ ເພາະເຮົາດຳຕາມທ້ອງຮ່ອງນ້ຳມັນເນາະ ດຳເລື່ອມກັນນະ. ນີ້ຄືຜັກເກົ່າ ແຕ່ຍັງເອົາໄດ້ຢູ່. ແລ້ວກໍຕັດ ເຮົາຕັດລອບນີ້ແລ້ວ ເຮົາກໍຈະຂຶ້ນນ້ຳກ່ອນເນາະ ຂຶ້ນນ້ຳມາຫຼາຍໆ ແລ້ວກໍຕັດ ຕັດແລ້ວໆ ເຮົາກໍຈະຕັດພັນ ຕັດພັນຂ້ອຍກໍຊິວາງນຳແຖວນີ້ແຫຼະນີ້. ເຮັດກ້ອນນ້ອຍໆແດ່ ເຮັດກ້ອນ ບໍ່ຕ້ອງເຮັດກ້ອນໃຫຍ່ ເຮັດເປັນທ່ອນເປັນທ່ອນ ວາງນຳຮົ່ມແຖວນີ້ແຫຼະ. ດຽວຜ້າມາຄຸມ ມັນກໍຈະດຳງ່າຍຂຶ້ນເນາະ ບໍ່ຕ້ອງຍ່າງໄກ. ນີ້ແຫຼະ ຜັກອາຍຸຫຼາຍ ເຮົາກໍຈະຖິ້ມມັນເນາະ ປະມານຕົ້ນເດືອນ ຜົວຂ້ອຍໄປຫາໝໍວັນທີ 26 29 ລູກຂ້ອຍສອບແລ້ວກໍມອບໂຕອີ່ຫຍັງຮຽບຮ້ອຍ ກໍຈະປະມານວັນທີ 5 ທີ 6 ເມສາ ກໍໜ້າຈະໄດ້ດຳ ປະມານນັ້ນເນາະ ຊ່ວງນັ້ນພໍດີ. ດຳເມສາເນາະ ເມສາ ພຶດສະພາ ກໍຈະໄດ້ໄປຕັດປະມານກາງພຶດສະພາ ເປີດເທີມພໍດີ ລາຄາກໍຈະດີຂຶ້ນເນາະ. ຊ່ວງນີ້ລາຄາມັນກໍລົງ ເພາະເດັກນ້ອຍເຂົາປິດເທີມ. ລາຄາຜັກບຸ້ງເຂົາຈະເປັນຈັ່ງຊີ້ລະ ແຕ່ວ່າພໍ່ຄ້າບາງເຈົ້າກໍຍັງໄດ້ແພງຢູ່ ແຕ່ຂອງຂ້ອຍບໍ່ໄດ້ແພງເນາະ ຂອງຂ້ອຍໄດ້ 50 ບາດ ຂອງຂ້ອຍເຫຼືອ 50 ບາດ ປະມານນັ້ນ. ມັນແລ້ວແຕ່ພໍ່ຄ້າ ບາງຄົນກໍໃຫ້ແພງ ບາງຄົນກໍໃຫ້ບໍ່ແພງເນາະ. ສ່ວນຕົວແລ້ວລາຄາຜັກບຸ້ງບໍ່ຄ່ອຍສຳຄັນປານໃດ ເພາະວ່າມັນກໍຂຶ້ນລົງຕາມຕະຫຼາດ ແຕ່ວ່າມັນສຳຄັນທີ່ເວລາເນາະ ເພາະວ່າເຮົາຕ້ອງເບິ່ງລູກ ແລ້ວກໍຄົນປ່ວຍນຳ. ອັນນີ້ເວລານີ້ຄືສຳຄັນ. ດຽວເຮົາຕ້ອງເບິ່ງກ່ອນເນາະວ່າລູກເຮົາຂຶ້ນ ມ.4 ແລ້ວ ເວລາເຮົາຈະປັບປ່ຽນຈັ່ງໃດ. ຖ້າເວລາເຮົາບໍ່ຄືເກົ່າ ເຮົາກໍຈະຕ້ອງປ່ຽນພໍ່ຄ້າໃໝ່ນະຈ໊ະ. ແຕ່ວ່າພໍ່ຄ້າເກົ່າຂ້ອຍກໍດີ ບໍ່ແມ່ນເພິ່ນບໍ່ດີນະ ແຕ່ວ່າເວລາຂ້ອຍບໍ່ໄດ້ເນາະທຸກຄົນ. ນີ້ແຫຼະຈ້ະ ຜັກບຸ້ງອາຍຸ 8 ເດືອນເນາະ. ອັນນີ້ຄືແປງຫຼັງບ້ານນະຄະ ໂນ່ນບ້ານເຮົາຢູ່ພຸ້ນເນາະ ເຫັນບ້ານເນາະ. ອັນນີ້ຄືແປງຫຼັງບ້ານ ຜັກເກົ່າຈ້າ. ໂອເຄ ຜັກແປງນີ້ ພໍຜັກແປງນີ້ຂຶ້ນພຶດສະພາ ຕັດໄດ້ແລ້ວປະມານເດືອນໜຶ່ງ. ແປງນີ້ຕັດໄດ້ປະມານເດືອນໜຶ່ງ ແປງຂ້າງໆບ້ານຂ້ອຍກໍຈະໂລະເລີຍ ເພາະວ່າມັນຈະເຕັມແລ້ວ. ບໍ່ຄ່ອຍໄດ້ດູແລຮັກສາມັນຕອນນີ້ລະ ຕອນເພິ່ນປ່ວຍນີ້ເນາະ. ໂອເຄ ຜັກແກ່ກະຍັງເອົາໄດ້ເນາະ ຄັນຜູ້ໃດດູໃສ່ປຸ໋ຍສີດຢາ ແຕ່ວ່າຂ້ອຍບໍ່ໄຫວ ຂ້ອຍກໍເລີຍຕ້ອງພໍແຄ່ນີ້ນະຈ໊ະ. 8 ເດືອນນີ້ກໍເຕັມກືນແລ້ວເນາະ ປົກກະຕິກໍ 4 ເດືອນປະມານນັ້ນນະຈ໊ະ. ໄປແລ້ວເດີຈ້າ ຜັກເກົ່າໄປແລ້ວ.